ܫܠܡܐ ܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ. ܒܕܪܝܐ ܝܘܢ ܫܠܡܐ ܠܘܟܘܢ ܡܢ ܡܬܐ ܕܐܘܪܡܝ ܒܐܬܪܐ ܕܪܘܣܝܐ. ܐܕܝܘܡ ܐܬܝܚ ܗܘܐ ܠܐܟܐ ܓܘ ܡܬܐ، ܫܘܪܟ ܠܢ ܓܘ ܙܘܝܚܐ ܕܓܠܝܒܘܬܐ ܕܦܠܫܐ ܬܪܝܢܐ ܬܒܝܠܝܐ ܓܘ ܐܬܪܐ ܕܪܘܣܝܐ. ܘܡܢ ܩܕܡ ܥܕܢܐ ܐܝܬ ܗܘܐ ܠܝ ܬܦܩܬܐ ܒܐܘܪܚܐ ܕSkype ܥܡ ܡܝܩܪܐ ܢܝܢܝ ܦܠܡܣܘ، ܥܡ ܚܬܘ ܡܝܩܪܬܐ ܢܝܢܐ ܬܐܘܡܐ ܩܕ ܝܠܗ ܓܘ ܣܝܕܢܝ ܥܡ ܝܡܗ، ܘܐܢܝ ܐܡܝܪܗܘܢ ܩܕ ܐܝܬܠܗܘܢ ܚܙܡܢ̈ܐ ܓܘ ܐܬܪܐ ܕܪܘܣܝܐ، ܘܬܘܠܩܐ ܝܢܐ ܐܘܝܕܠܐ ܘܠܐ ܝܢܐ ܒܝܕܥܝܐ ܐܝܟܐ ܝܢܐ ܚܙܡܢ̈ܐ، ܘܛܠܒ ܠܗܘܢ ܡܢܝ ܩܕ ܡܨܢ ܗܝܪܢ ܩܬܝܗܝ ܡܫܟܚܚ ܠܗܘܢ ܐܢܝ ܚܙܡܢ̈ܐ ܩܕ ܝܢܐ ܓܘ ܐܬܪܐ ܕܪܘܣܝܐ. ܐܕܝܘܡ ܐܝܬܠܢ ܚܕܘܬܐ ܓܘܪܬܐ ܓܘ ܡܬܐ ܕܐܘܪܡܝ. ܝܠܗ ܒܪܘܢܐ ܕܚܠܘܒܐ ܕܐܗܐ ܡܝܩܪܬܐ ܩܕ ܛܒܘܝܐ ܝܠܗ ܒܪܘܟ ܓܘ ܡܕܝܢܬܐ ܕܣܝܕܢܝ. ܐܚܬܘܢ ܝܬܘܢ ܢܘܓܬܐ ܕܩܫܐ ܢܡܬܘ، ܗܝ ܒܪܘܢܐ ܕܝܘܚܢܐ، ܩܕ ܝܢܐ ܡܢ ܐܝܪܢ، ܡܢ ܪܝܓܐ، ܫܢܬܐ ܕ1915، ܕܪܐ ܕܦܠܫܐ، ܒܒܘܟܘܢ ܐܬܝܐ ܝܠܗ ܠܐܟܐ ܪܘܣܝܐ. ܘܕܐܟܝ ܕܐܢܐ ܝܕܥ ܠܝ، ܕܐܟܝ ܕܗܘܩܝ ܠܗ ܩܬܝ ܢܝܢܐ، ܐܡܝܪܗ ܩܕ ܚܠܘܒܐ ܬܠܝܩܐ ܝܠܗ ܙܥܘܪܐ، ܝܠܐ ܙܥܘܪܐ ܗܘܝܐ ܝܠܗ، ܬܠܝܩܐ ܝܠܗ، ܘܥܡ ܐܬܘܪ̈ܝܐ ܐܚܪ̈ܢܐ ܐܬܝܐ ܝܠܗ ܠܐܟܐ ܪܘܣܝܐ ܘܠܐܟܐ ܚܝܐ ܝܠܗ. ܘܒܬܪ ܟܡܐ ܫܢ̈ܐ ܝܕܥ ܝܢܐ ܩܕ ܦܝܫܐ ܝܠܗ ܣܚ، ܘܝܡܗ ܐܠܗܐ ܡܢܚ ܠܗ، ܠܐ ܝܗܘܐ ܒܝܕܥܝܐ ܒܪܘܢܗ ܐܝܟܐ ܝܠܗ، ܘܡܢ ܒܬܪ ܟܡܐ ܫܢ̈ܐ ܝܕܥ ܠܗ ܩܕ ܒܪܘܢܗ ܝܘܚܢܢ ܣܚ ܠܗ ܘܓܘ ܐܬܪܐ ܕܪܘܣܝܐ ܝܠܗ. ܐܕܝܘܡ ܒܕܪܝܐ ܝܘܢ ܫܠܡܐ ܥܠ ܡܝܩܪܐ ܝܘܢܬܢ ܒܕܠܘܦ ܩܕ ܝܠܗ ܒܪܘܢܐ ܕܝܘܚܢܢ ܡܢ ܡܬܐ ܕܙܘܡܠܢ ܡܢ ܐܘܪܡܝ. ܫܠܡܐ ܠܘܟܘܢ. ܒܫܝܢܐ. ܕܐܟܝ ܝܬܘܢ؟ ܪܒܐ ܒܚܕܝܐ ܝܘܚ ܩܕ ܡܘܫܟܚ ܠܢ ܩܬܘܟܘܢ ܘܐܕܝܐ ܡܘܕܥܚ ܚܙܡܢܘܟܘܢ ܩܕ ܟܠ ܚܙܡܢ̈ܐ ܣܚ ܣܠܡܬ. ܩܕܡܝܬܐ ܚܕܟܡܐ ܗܩܝܡܘܢ ܒܘܬ ܓܢܘܟܘܢ، ܐܚܬܘܢ ܟܡܐ ܥܕܢܐ ܠܐܟܐ ܒܚܝܐ ܝܬܘܢ؟ ܐܢܐ ܠܐܟܐ ܒܚܝܐ ܡܢ ܙܥܘܪܘܬܝ. ܐܕܝܐ ܟܡܐ ܫܢ̈ܐ؟ ܫܢ̈ܐ. 74. 74. ܒܒܘܟܘܢ ܝܘܚܢܢ ܡܘܢܝܚܐ ܝܠܗ؟ ܐܝ. ܐܝܟܐ، ܠܐܟܐ ܓܘ ܐܘܪܡܝ؟ ܠܐܟܐ. ܘܠܐܟܐ ܝܠܗ ܩܒܪܐ ܕܒܒܘܟܘܢ؟ ܪܒܐ ܨܦܝܝ. ܒܢܝ̈ ܐܘܡܬܢ ܡܘܚܒ̈ܐ، ܐܕܝܐ ܒܬ ܓܪܒܚ ܒܐܘܪܚܐ ܕSkype ܙܝܓܐ ܥܒܕܚ ܥܠ ܣܝܕܢܝ. ܠܐ ܝܘܢ ܒܝܕܥܝܐ internet ܕܐܟܝ ܒܬ ܗܘܝܐ، ܐܝܢܐ ܚܕܐ ܕܩܝܩܐ ܕܐܢ ܗܡܙܡܚ ܪܒܐ ܨܦܝܝ ܒܬ ܗܘܝܐ. ܐܚܟܝ ܡܕܥܚ ܠܗܘܢ ܚܙܡܢ̈ܐ ܩܐ ܐܘܝܕܠܐ، ܐܝܢܐ ܚܪܬܐ ܒܬ ܗܘܝ ܠܘܟܘܢ ܗܡܙܡܬܐ ܐܚܪܢܐ ܡܢ ܓܘ ܒܝܬܐ ܒinternet. ܒܢܝ̈ ܐܘܡܬܢ ܡܘܚܒ̈ܐ، ܡܚܒܘܪܐ ܝܘܚ ܣܝܕܢܝ، ܐܕܝܐ ܒܬ ܓܪܒܚ ܗܡܙܡܚ. ܠܐ ܝܘܢ ܒܝܕܥܝܐ ܒܫܡܥܐ ܝܢܐ ܩܬܢ ܝܠܐ. ܢܝܢܐ، ܒܫܡܥܐ ܝܬܘܢ ܩܬܢ؟ ܐܠܘ؟ ܫܠܡܐ ܠܘܟܘܢ. ܐܚܬܘܢ ܩܬܢ ܨܦܝܝ ܒܫܡܥܐ ܝܬܘܢ؟ ܐܝܢܐ ܐܚܢܢ ܠܐ ܝܘܚ ܒܚܙܝܐ ܩܬܘܟܘܢ. ܠܐ، ܠܐ، ܠܐ. ܒܚܙܝܐ ܝܬܘܢ؟ ܒܪܘܢܐ ܕܚܠܘܒܘܟܘܢ ܒܚܙܝܐ ܝܬܘܢ؟ ܒܫܝܢܐ. ܨܦܝܝ. ܐܢܐ ܒܪܘܢ ܝܘܚܢܢ، ܐܝ. ܐܢܬܘ، ܚܬܐ ܕܒܒܝ، ܫܡܘܟܘܢ ܕܐܟܝ؟ ܐܣܝܐ، ܒܒܝ ܡܪܐ ܗܘܐ. ܐܣܝܐ ܕܐܠܝܫܒܥ. ܒܒܝ ܡܪܐ ܗܘܐ. ܐܣܬܪ، ܗܝ. ܐܣܬܪ ܒܚܝܐ ܝܗܘܐ ܓܘ ܐܘܪܡܝܐ، ܗܝ. ܗܝ. ܒܒܝ ܡܪܐ ܝܗܘܐ. ܢܝܢܐ، ܐܝܢܐ ܐܚܢܢ ܩܬܘܟܘܢ ܠܐ ܝܘܚ ܒܚܙܝܐ، ܡܨܝܬܘܢ ܬܦܝܬܘܢ ܠܗ ܟܡܪܐܝܘܟܘܢ؟ ܗܝ. ܐܝܢܐ ܐܘܦ ܒܪܘܢܐ ܕܚܠܘܒܟܝ ܒܥܝܐ ܚܙܐ ܠܟܝ. ܠܐ، ܠܐ ܝܠܗ ܦܠܛܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܐܕܝܐ ܓܘ ܡܬܐ internet ܠܐ ܝܠܗ ܨܦܝܝ. ܐܚܢܢ ܚܕ ܝܘܡܐ ܐܚܪܢܐ ܒܬ ܥܒܕܚ ܚܕܐ ܬܦܩܬܐ ܓܘ ܒܝܬܐ ܩܕ internet ܗܘܝܐ ܨܦܝܝ ܥܡ ܣܝܕܢܝ ܘܡܬܐ ܕܐܘܪܡܝ ܘܟܠܢ ܡܘܝܕܠܐ، ܘܒܬ ܗܩܝ ܒܘܬ ܚܝܘܬܐ ܕܓܢܗ، ܝܕܥܚ ܐܢܝ ܦܪ̈ܨܘܦܐ ܕܐܟܝ ܗܘܐ ܠܗ ܬܫܥܝܬܐ، ܕܐܟܝ ܬܘܠܩ ܠܗܘܢ ܡܘܝܕܠܐ، ܕܐܟܝ ܐܕܝܐ ܡܘܫܟܚ ܠܗܘܢ ܡܘܝܕܠܐ. ܚܕ ܝܘܡܐ ܐܚܪܢܐ ܒܬ ܗܘܝ ܠܢ ܗܕܟܐ ܚܘܪܙܐ، ܐܕܝܐ ܩܬܘܟܘܢ ܫܒܩܚ ܒܫܝܢܐ، ܘܐܢܝ ܚܙܡܢ̈ܐ ܩܕ ܡܘܫܟܚ ܠܗܘܢ ܡܘܝܕܠܐ ܗܡܙܡܝ، ܡܢ ܒܬܪ ܗܕܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ ܘܓܘ ܦܘܫܘܢ ܒܫܝܢܐ. ܒܐܝ ܨܚܐ ܝܠܗ. ܠܐ، ܠܐ.